ଚିଙ୍ଗୁଡ଼ି ଭାଇନା ପଚାରଲା। ଜୁହାର ଚିଙ୍ଗୁଡ଼ି ଭାଇନା, କାଲି ଆଗର୍ କୁକୁଡ଼ା ଚୋର୍ ନେଲାସ୍ ପୁନି, ସେ କାମ୍ ତମେ ଏହା କରଲାସ୍ ବୋଲି ଜଣା ପଡ଼ଲା। ହାଇ ବି ଚଲୋ, କହେବାସ୍ କି ଆମର୍ ଲୋକକେ। କାଲି ରାତି କାଲିଆ ଘର୍ ଚାନ୍ଦି ଲଗେ ଶୋଇଲା ଦେଶୀ କୁକୁଡ଼ା ଚୋରି ଆନଲାଟା ଆମେ। ଆଜି ରାତି କେମିସେ ଯିବୁ? ଏ ଧନ୍ଦା ଆରମ୍ଭ କରି ଆମେ ବର୍ଷେ ହେଇଗଲାନି। ଆମକେ କନି ହେଲେ ବି ସେ ନା ଧରକେ ପାରତକା। ଦଶରା ଦିନ ରାତି ଆମେ ସ୍କୁଲ ପଛ ବାଟେ ଯାଇକରି କୁକୁଡ଼ା ଫାରମେ 18ଟା କୁକୁଡ଼ା ଚୋରି ଆନଲୁ। ଆଇରି ସେଟା ମଙ୍ଗଳବାର ହାଟେ ବିକି ଆନଲୁ। ଅଙ୍ଗନବାଡ଼ି ଦିଦି ଘର୍ କୁକୁଡ଼ା ମିଶା ରାତିକେ ରାତି ବାସ୍ତା ଲଗେ ଭର୍ତ୍ତି କରଲୁ ଆରି ମଦ ଦୁକାନ ନେଇକରି ବିକିଲୁ କେଜି 140 ଲେଖା। ଏ ଧନ୍ଦା ଆରମ୍ଭ କଲା ଦିନ ଲେ ଏକଦମ ବଲ ପଡ଼ିଗଲୁ। ଆଇଲେ କି ସାନ୍‌ଟା ଦୁକାନ ମିଶା ଗୋଟେ ଖୋଲଲି। ମୁଇଁ ଚିକେନ ଦୁକାନ ଖୋଲଲା ଦିନ ତନ ଏରିଆର ଲୋକ ସବୁ ମୋର୍ ଲଗେ ଖାଇବାଇ। ହେଲେ ସେମନକେ ମାତ୍ର ଏଟା ଜାନା ନାଇଁ, ତାକର କୁକୁଡ଼ା ସେମନ ମୋର୍ ଲଗେ ଘିନି ଖାଇଲେନି ବୋଲି। ଆଇରି ମୁଇଁ 10ଟା ଉନା ଲଗେ ବିକବା। ଆମର ବଣକା ନନାକେ ପଚାରି ଦେଖ, ସବୁ କହେସି। ସତ୍ କଥା ନନି, ଆମେ ସେ କୁକୁଡ଼ା ଚୋର ମାନେ। କାର୍ ଘରେ କେତେଟା ପେଟି କୁକୁଡ଼ା ଅଛେ, କେତେଟା ଗଞ୍ଜା ଅଛେ, ସେ ସବୁ ଆମକେ ଆଗ ଜାନା। ରାତି ବେଲା କୁକୁଡ଼ା ଚୋରି ନେଲୁନି ବୋଲେ କଣ୍ଟା କେ ମିଶା ଜାନା। ଗଞ୍ଜା ଦୁଇଟା ଚୋରି ଆନଲି ରେ। ଆମକେ ତୁଇ ଭଲ୍ ଭାବରେ ନା ଜାନୁସ୍ ନାନୀ। ଗାଏଁ କାର୍ତି ମିଶା ପେଟିକେ ଗଞ୍ଜା ଦିସ୍ଲା ବୋଲେ ଆମର୍ ଆଁଖି ସଲସଲି ଯାଏସି। ରାତି ବେଲେ ଜୁମରା ମିଶା ନ ଆସେ ଆମକେ। ରାତି ହେଲା ବୋଲେ କଜି ବୁଲି ବୁଲି ଯାର୍ ଘରେ ଗୋଟେ କୁକୁଡ଼ା ଚୋରି ନା ଆନଥିଲେ ଆମକେ ଜୁମରା ନା ଆକା ଆସେ। କୁକୁଡ଼ା ଚୋରି ଆନବୁ ଆରେ ବଣକା ଘରେ ଲୁଚାଇ କରି ଆରାମ ସେ ଶୋଇବୁ। ତୁଇ ଜାନୁସ୍ କି, ଏ ଗୋଟେ ହାତ ସଙ୍ଗେ ହଁ ରାତି ରାତି 12ଟା କୁକୁଡ଼ା ଚୋରି ଆନିକରି କନ୍ଦେ ଲାଦଲି ଆରେ କାନ୍ଥି ଡଗାଇ କରି ପଲାଇ ଆଇଲି। ଏରେ ବଣ୍ଡକା, ଆଜି ରାତିକେ କଇଁଟୁକର କୁକୁଡ଼ାକେ ସର୍ତେ ଚୋରି ଆନବୁ ଏଁ? ଠିକ୍ ଅଛେ ମାମା, ମୁଇଁ ରେଡି। ସକାଲ ପାଇଲେ ବୋଲେ ଆମର୍ ଗାଏଁ କାର୍ତି କୁକୁଡ଼ା ନ ଡାକବାର ଅଛି। ଅଟୋ ଆନେ ଲଦି କରି କାଲିକେ ହାଟେ ନିବୁ ଆରେ 160 ଲେଖା ବିକବୁ। ଆମେ ତିନ୍ ଲୋକ୍, ତୁଇ, ମୁଇଁ ଆରେ ବଣ୍ଡକା। ଆମେ ତିନ୍ ଲୋକ୍ ସାଙ୍ଗ ହେଇ କରି ଚଲବୁ। ଏ ଭିଡିଓ ତମକେ ଭଲ୍ ଲାଗଲେ ଲାଇକ୍ କରି ସବସ୍କ୍ରାଇବ୍ କରା, ଆରି ସବକେ ସେୟାର କରା।